ช่างเนี่ยโอ้ยไม่ใช่ไม่ใช่ช่องนี่นะมันไม่ใช่มาทางหรออ้าเพลรู้ไม่ใช่มาทางมันรู้ใช่มั้ยแล้วก็จะดิขึ้นมาบ่เสียยี้ดิต่ายเมยอ่ะมั้ยเสียยี้ดิโต่ายเมยอ่ะมั้ยรู้ใช่ตรุเนี่ยอนาคตดิเนี่ยบลูมันต่ายเมยลงไม่อยากรู้ใช่เลยอลุขึ้นเลยต่ายเมยลงก้องเลยเสียยี้ดิตัวก้องเลยเว้ยลาเข้ามาถ่ายเข้ามาทําอศีลเนี่ยมาถ่ายเสียอะไรเว้ยทํากระดุสักกูเนี่ยงูถ่ายลาเข้ามาถ่ายเข้ามาถ่ายเข้ามายงจิมูเนี่ยถ่ายเข้ามาก็กูดีตะคอกดมึงเว้ยมะล่ะดอกเตลีเนาะเว้ยล่ะแล50เนี่ยเดี๋ยวซ่ามาเว้ยมะล่ะเนี่ยดอกอ๋อเตลีเลยกว่ากูก็ไม่สนไม่รู้ป่ะชื่อวัวจุบาเลยเตลีวัวจุดาเตลีตีตาเนี่ยมันต้องมองไล่ดอกเตลีมาจ้ะนี่นี่เผากุลิดิโทรพี่ดอกนี่ดิปูนี่พี่ล่ะกูก็มาที่บ่าดิกูที่ซ่องไล่ดอกมาเนาะซ่องดอกเตลีเลยกว่าอ่ะส่วนมาจิขอบักกูจิไลโอ้มาแม่หมูนี่อ่องน่ะไม่อยากกินหมูยัวดอกมาหมูบวยนี่จะดอกแม่ไม่อยากกินกูที่ซ้อมไล่ดอกมาเนาะซ้อมหมดเปล่านี่เตลี่อ่ะกูนี่บูรุที่ซ้อมมั้ยสรแล้วหมูหมูยัวรุที่ซ้อมมั้ยสรแล้วหมูเข้ามั้ยเนาะเตลี่กูมาอุบมาลีตะคุณน่ะกูก็บอกเปียมั้ยที่ไม่ซ้อมกูเตลี่อ่ะพยานาตัวเองเตลี่อ่ะบ่มาผิดกูก็ว่าใส่ปูมาติล่ะใส่ปูโลกูก็ซ้วยเองโลดิกูก็ซ้วยหมูดิใส่ปูหมูดิอ่ะအေးပြောအငွေပြန်ပြီးကောင်းကင်ဘော်ကိုပြန်တက်ပြီးတော့ကောင်းကင်ဘော်မှာမိုးသားတွေတိမ်လိပ်တွေဖြစ်နေစုဖွဲ့ပြီးမိုးဖြစ်နေတမန်ပြန်ဟန်ပြီးရွာချလိုက်တဲ့အခါပဲလေးပေါ်မိုးဝဲလေးတွေကြာမယ်ပဲလေးပြန်ဖျားမယ်အဲ့တော့ဒီ ठी မဆောင်နိုင်ရဲ့အကျိုးသက်ဒီ ठी မဆောင်နိုင်ရဲ့အကျိုးသက်တွေကပဲလေးကိုဖျောတော်နိုင်နေတယ်ဒီမဆောင်လို့ပြောနေလေးလေးခဏလေးပါ15မိနစ်လောက်ဆောင်လိုက်ချင်းတယ်15မိနစ်မိနစ်နဲ့ဆက်လောက်ခွေးပါမရအောင်ဆောင်ဘလုံးမှမရပါလားဘလုံးမှမရလေးလေးအဲ့ဒါဆိုကိုကိုတခုပြောမယ်ပြောเดลี่บาปาปาลิมาบาเล่งทาอ้าไม่เล่งทาบ่แม่นไม่เล่งทาบ่มาไม่เล่งทาดอกมาเบ้เลเลอ้วยมาตะเพ็ดๆเนี่ยล้วนตัดเดเตลี่เยสันนวยอ่ะยันนันลี่เยอะเลเลพี่หัวโฮกันนี่พี่รอไต่ละเดไต่แค่ละเดลีลี่เนี่ยเนาะเตลี่เยดิโพอ่ะยกกลีเนี่ยตูเดญณาลี่บ่ไต่แค่ละเดลีบีลินญินลี่เนี่ยลิโกโก้มาลาพี่รอตะบาวะยันนันลี่เนี่ยลาพี่ตีนตีนเป็ดอ่ะรอเตลี่กูกูบอกมั้ยกูกูหือปาปาปาลี่โตตะคาละกูกูนั้นญินอ่ะซุဒီမှာလူတွေနဲ့လေတဲလေးကလေဘေးမှာလူတွေရှိတာရှိတာပဲလေဘေးကလူတွေကလည်းသူတို့လုပ်ကိုသူတို့လာလုံတာပဲတို့လည်းပဲတို့လုပ်ကိုတို့ဒီမှာလာလုံနေတာပဲလေကိုလုပ်ပြီးဖို့ပဲရေးကြည့်တယ်တ냐ကယူဆိုင်မနေနဲ့ကိုတမင်းကိုစားတာသိတယ်မလားနော်နော်ကိုတမင်းကိုစားတာပါကြီးတော့နွားလဲအလကားမကြောင်းကြည့်ဘူးနော်ဒီတော့တခါပဲနဲ့မှာတခါပဲနော်တခါနဲ့မှာနော်ဟုတ်ပြီလားဘာဖြစ်ကိုကိုဘာယူမှမသိဘူးပြောသွားတာတကယ်နော်အင်းကျန်တာပါဆိုင်လို့လေ။ကိုကိုတော့ပူ။ဟိုချိုးရပြန်နေသလိုတနာပြီးနေပြန်နေသလိုဖြစ်သွားတယ်။နားမဲ့သူလည်းမမြန်နဲ့။ဘေးမှာလူတွေရှိရဲ့။ညက်တွေဝါစားမလား။ဘလို့မမသိဘူး။မယုံမယွာရင်တော့ဘလို့တွေဖြစ်ကောင်းမှမသိတော့ကိုကိုနမ်းမယ်နော်။တခါပဲနမ်းလို့ပြောနေရလေ။အဲ့မှာတခါတခါနဲ့ဆိုတော့တော့လေကိုကိုတောင်းတလေးငင်းငင်းနေပြီပါတလေးလေးငင်းငင်းလေးနေပြီပါကိုကိုအသက်ရှူတာနေတော့ပြင်းနေပြီကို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 အသက်ရှူတာနေတော့ပြင်းနေပြီဒေဝမင်းကိုလည်းအမလေးလေးမောင်လေးချစ်ရတော့ဘယ်ဟောလာတာလဲမသိဘူးအချိန်လုံးသတော်တော်မလာဘဲနဲ့ဘောပါလာဟာတာဒီဘုံကဟယ်လိုဟုတ်ကဲ့ကျွန်တော်မုံညို့ပါခင်ဗျပဇက်လို့ပြီမလို့တဲ့ပဇက်လို့တော့လာပို့တာဟုတ်ကဲ့ကျွန်တော်ကူတာဟိုကျွန်တော်ဘာလုပ်နေလဲဆိုတော့ကျွန်တော်ကူကတက်စီမောင်းနေပါတယ်ခင်ဗျာကျွန်တော်ဘယ်နေရာမှာလဲဆိုတော့ကိုကျွန်တော်တက်စီမောင်းနေတဲ့ကားအင်ဂျင်ပူသွားလို့ကျွန်တော်ကူကျွန်တော်ကတော့ကန်တော်ကြီးပန်းညံနေမှာကျွန်တော်ရောက်ဟုတ်ကဲ့ရောက်နေပါတယ်ခင်ဗျာဟုတ်ကဲ့ပါခင်ဗျာဟုတ်ကဲ့ဟုတ်ကဲ့ဟုတ်ဟုတ်ပစလောပေးမှာတဲ့ဘယ်ဟင်လွှဲတာလဲထိုင်းရတန်ငယ်ချင်းကလာပို့နေပြီတဲ့သူတွဲပြီးတော့အလုံးမပြီးသေးဘူးတော့အလုံးမပြီးသေးဘူးတော့အဲ့လောက်ကလေးကိုကိုကိုအ мян ဖြတ်လိုက်ရှင်ပြီအ мян ဖြတ်လိုက်ရှင်ပြီငင်ငင်လေးနေပေးပါအကိုဟာမောရတာပြောမင်းပါဘယ်ရလဲဟာအကိုမုန်းညွမလားဟုတ်တယ်လေကျွန်တော်ဖုံးသက်တယ်လေကိုဟာဆက်လာလွဲပြီးတော့မင်းအဝေးရဆက်တာမဟုတ်ဘူးလားကိုနန်းလေးရချောင်းတယ်အမလေးဒီတော့ကျွန်တော်ဝင်ဆောင်မှုကအယမ်းမြန်တာဟာဒီမှာအကိုဒီမှာလာပို့လာတယ်မင်းကျွန်တော်ပြေးလာတာမောတော့မောတယ်
ไม่บอกจะเล่นเนื้อต้องสวยเลยบ้าโกโพจะพายุราตูเบียนักคาร์เรบ้า